ଓଁ ବ୍ରହ୍ମାଣ୍ଡକ ଦାରୁ ଡଙ୍ଗରୁ ଦଣ୍ଡଂ ଦର୍ଭ ଦଣ୍ଡକ ଦଣ୍ଡ ହଦଣ୍ଡ ଡିମ୍ପି ଡିମ୍ପି ଡିଡିମ୍ଫି ଢମପି ଜଂସା ଜମ୍ପାରନାଦଂ ତୁଇଲଂ ତୁଇଲଂ ନ ତୁଇଲଂ ଠକ ଠକ ଶବଦଂ କୁଙ୍କୁମଂ କୁଙ୍କୁମାଂ ଆଂ ଏକେ ହଜଂମ ଭୂଷା ସବଲି ଗଗ ଭୈରବ ନରସିଂହ ଉଦିତ ବିଦ୍ୟୁତ୍ ଜ୍ୟୋତିନାଂ ଝରଡା ଝରଡା ନିର୍ଦୁଷ୍ଟା ନଟୁ ଡମ୍ବୁରାରିତଂ ଝଙ୍କ ଝଙ୍କା ଜିମିତଂ ଘୋର କାଜତଂ କାଲି କାଲଂ କିଲିକିଲିତଂ କିଲିକିଲା ଚକ୍ର ହସ୍ତି ଏ ନୃସିଂହାୟ ନମସ୍ତୁତେ। ଓଁ ମଣି ମଣି କାନ୍ତି ସ୍ୱର୍ଣ୍ଣ କାନ୍ତି ଦେବାନ୍ତି ରତିମତି ପତି ଭ୍ରାନ୍ତି କୁନ୍ତି କୁନ୍ତି ତୈସନ୍ତି ଘନ ଘନ ବରସନ୍ତି ମାଧବୀ ଦେବ କାନ୍ତି ଦେବତୁ ବିଦ୍ୟାବନ୍ତୀ ସୁକଳିତ କେଶ ମାରଣେ ନାଶେ ଚଣ୍ଡୀ ଚ ଚ ଚଣ୍ଡୀ ବାସସ୍ଥାନେ ଖେମଣ୍ଡି ନାସାରେ ବସୁଣୀ ଦଣ୍ଡି ଗୋ ମମ କଣ୍ଠେ ବିଜେ ମାହେଶ୍ୱରୀ। ଏକ ଦିନେ ଶୃଗାଲ ଭାବଲା, ହେତି ଗୁଟେ ରଜା, ବାଘ ଭାଲୁ ସିଂହ ହସ୍ତି ହେତେ ମୋର୍ ପରଜା, ହେନ୍ନା ଚିତଲ ମିର୍ଗି ହେତେ ମୋର୍ ପ୍ରହରୀ, ସକାଲୁ ବେଲବୁଡ଼ା ଯାକ ଧୁକ୍ତେ ପଙ୍ଖା ଧରି, ଏନ୍ତା ବତର ଭୋଗ କରତି ସୁଖେ ତିତି ବସି ପଶୁମାନକର୍ ଭାବି କରି ରେ ବାବୁ। ଆର୍ ଶୃଗାଲ ଦିନେ ଦେଲା ହସି। ଯା ନାମ କେ ଗତି ଦାତା ନାମ ପରମ ବ୍ରହ୍ମ ନାମ ଶକ୍ତି ନାମ ନିରାମୟମ୍ ଗଣେଶ ସରସ୍ୱତୀ ବାସୁଦେବ ନମସ୍ତୁତେ। ଆପଣମାନଙ୍କର ହାର୍ଦ୍ଦିକ ନନ୍ଦନ ପାଇଁ ଜଣେଇ ଦିଆଯାଉଛି ଯେ ଆମ ଚେତନ ଧୁବଲର ଯୋଗାଯୋଗ ଆରୁ ଆପଣମାନଙ୍କୁ ଜୁହାର କରି କରି କହୁଛେଁ, କିଛି ଶାସ୍ତ୍ର ମାଧ୍ୟମରେ ଗୁଟେ ଜିନିଷଟେ ଅଛେ ବି କହେସନ୍, ପୁରାଣ ଶାସ୍ତ୍ରର କିଛି କଟି ନି ଯିବ ଆଜ୍ଞା। ଶୁଣ ଆହେ ସାଧୁ ଜନ, ତୁମେ ଶୁଣ ମନ ଦେଇ, ଯାହା ପଚାରିଲ ଆଜ୍ଞା ମୁଇଁ ତ କହୁଛି ବୁଝାଇ। ପାର୍ବତୀଙ୍କୁ ଦିନେ ସେହୁ ଏବେ ପଞ୍ଚାନନ, ଯାହା କହିଥିଲେ ଆଜ୍ଞା ଏବେ ବ୍ରହ୍ମ ଜ୍ଞାନ। ଅଧେ ନେଲେ ପାର୍ବତୀ, ଅଧେ ନେଲେ ଶୁକ ପକ୍ଷୀ, ଅଧେ ନାରଦ ମହର୍ଷି ଆଜ୍ଞା ସଞ୍ଚିଥିଲେ ରଖି। ମେରେ ନା ଚନ୍ଦ୍ର ସେନା, ମେରେ ନା ଚନ୍ଦ୍ର ସେନା, ଏକା ଥାଉଁ ଥାଉଁ ଦିନଟା କଣା କାଏଁ, ମେରେ ନା ଚନ୍ଦ୍ର ସେନା। ଘିନିଥିଲି ବରାଡ଼ି ହଲ, ବନେଇଥିଲି ମୁନଗା ନଙ୍ଗଲ, ବନେଇଥିଲି ମୁନଗା ନଙ୍ଗଲ। ଆରେ ଜଡ଼ା ବଙ୍କେ ମୁଇଁ ହିଁସ୍ ବନେଇଥିଲି, ଆରେ ଜଡ଼ା ବଙ୍କେ ମୁଇଁ ହିଁସ୍ ବନେଇଥିଲି, 3-4 ବଛର ଫାନ୍ଦିଛେଁ ସିନା, ମେରେ ନା ଚନ୍ଦ୍ର ସେନା। ଇଆଁକେ ଥାଉଁ ଥାଉଁ ଦିନଟା କଣା, ମେରେ ନା ଚନ୍ଦ୍ର ସେନା। ଘିନିଥିଲି ହିରୋ ସାଇକଲ, ଚିପି ଦେଲି ବାଜିଲା ବେଲ ଭାଇ, ଚିପି ଦେଲି ବାଜିଲା ବେଲ। ଆରେ ଭୁଲଟୁ ଖୁଟି ନେନ କାଏଁଥି ପମ୍ପ ଦେମି, ଚନ୍ଦ୍ର ସେନାକେ ବଲସନ୍ ନପୁଂସକ। ଆରେ ଭୁଲଟୁ ଖୁଟି ନେନ କାଏଁଥି ପମ୍ପ ଦେମି, ମୁର୍ଚା ଖେଲା 13 ଫୁଡ଼ିଆ ପାନା, ମେରେ ନା ଚନ୍ଦ୍ର ସେନା। ଶୁଣ ଶୁଣ ସବାର ଜନ ଝିମଟିକେ, ଝିମାଣି ଖେଲର କଥା, କୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହେଲା ଦୁସା ହେଲା ବେଗେ ରେ ରେ କାର କରି ରାଗେ ଗରବ କରି ମନେ, ଯୁଧିଷ୍ଠିରକେ ମାଏଲା ବିଧା ହିଟି ପଡ଼ଲା ଠାନେ। ନିଜର ଦଲକେ ଦୁସା କଲା ଦୁର୍ଯ୍ୟୋଧନ ଦେଖି ଉଷ ଦେଲା ଭୀମ ପଡ଼ଲା ଉଠି। ମୁଇଁ ଯାଉଛେଁ କୁରୁ ବଲକେ ଘାଏକେ ଦେମି କୁଟି। କର୍ଣ୍ଣ ଦୁସା ଦୁର୍ଯ୍ୟୋଧନ ଘାଏକେ ହେଲେ ଅଚେତନ, ଯେତ୍କି ଥିଲେ ଅତକା, ସବୁ ଯେତେ ଭୀମ ପିଲା ସବକେ କଲା ଛେତକା। ଖେଲ ଖେଲାନୁ ଗଲାନ ସେ ପାଣ୍ଡବ ମାନେ ଦେଲେ ହସି ସରଲା ଭେରି ମେଲ। ଦେଖ ତ ରେ ଭେଇ, ଇ କୁରୁ ପାଣ୍ଡବ ଖେଲ ଖେଲାନୁ, ଇ କୁରୁ ପାଣ୍ଡବ ଖେଲ ବୁଲଛି। ଆପଣମାନଙ୍କର ହାର୍ଦ୍ଦିକ ନନ୍ଦନ ପାଇଁ ଜଣେଇ ଦେଉଛି ପଶ୍ଚିମ ଓଡ଼ିଶାର ଚାଞ୍ଚଲ୍ୟ ସୃଷ୍ଟିର ଆଜିର ହି ହି ଭାଇନା, ହି ହି ଭାଇନା, ହି ହି ଭାଇନା, ଇ ଭାଇନା, ଇ ଭାଇନା, ଇ ଭାଇନା, ଇ ଭାଇନା। ହାଇଲାଇଟ୍ ମାରିବ, ହାଇଲାଇଟ୍ ମାରିବ, ହାଇଲାଇଟ୍ ମାରିବ, ହାଇଲାଇଟ୍ ମାରିବ, ହାଇଲାଇଟ୍ ମାରିବ। ବାଜି ମାରିବ ରେ, ବାଜି ମାରିବ ରେ, ବାଜି ମାରିବ ରେ, ବାଜି। ଡାଲ ଖାଇ ରେ, ଡାଲ ଖାଇ ରେ, ଶୁଣ, ଶୁଣ, ଶୁଣ ଗୋ ମା ବହନେ, ଶୁଣ ଗୋ, ମନ ଦେଇକିରି ଶୁଣ, ବସି ଉଠି ଶୁଣ। ବଡ଼େ ସକାଲୁ ବାର ବାର କରି ଭୁଇଁଆ ଲେ ଗନ୍ତିଆ ଘର ମାଲୁ, ମାଣ୍ଡ ଗଦେଇ କରି, ତାକେ ସିନା ପାଗି ଦେଲେ ବଡ଼ା ମୟା କରି। ଆରେ ଦିନେ ଦେଖ ଗୋ ବୁଲାଇଲେ ଚକ, ଦିନ ପର ପର ରାତ ପର ପର କୁମାର ଘର ଲୁକ, ଯେତେ କୁଟି କାଟି ଯାହା ଥିଲା କୁମାର ବୁଢ଼ା ସବୁ ଦେଲା ଆଙ୍କି। ଆସଲା ବଜାର ଝାରି ଦେଲା ଖାର, ବାର ବାର କରି ବୁହି ନେଲା ହାଟକେ ଭାର ଭାର, ଲାଗଲେ ଗରାକି, ବସିକରି କୁମାର ବୁଢ଼ା ଦାମକେ ଦେଲା ହାକି। ବଡ଼ ବଡ଼ ତକିଆ, ଇତାର ଦାମ କହିଦେଉଛେଁ 12 ଟଙ୍କିଆ। ତେଲେନ୍ ସରାଇ, 6 ଛନା ଦାମ ପଡ଼ବା ଦେବ ଧରାଇ। ରନ୍ଧା ଡହନା, ଇତାର ଦାମ କହିଦେଉଛେଁ ଟଙ୍କେ 12 ଅନା। କୁଠୁଲ ମଠିଆ, ଇତାର ଦାମ କହିଦେଉଛେଁ 2.5 ଟଙ୍କିଆ। ଖପର ମଗରା, 550 ଦାମ ପଡ଼ବା କହିଦେଉଛେଁ ପରା। ଦୁଇ ଅନିଆ ମାନ, କାଚି କୁଡ଼ି ନେବ ହେଲେ କୁଣ୍ଢେ ଲେଖାଁ ଧାନ। ଦୁଇ ଅନିଆ ଠେକି, ଜଲଦି ଦେଲା ବିକି। ପାରବେଙ୍ଗା ସଙ୍ଗଲି କରି ଚନ୍ଦ୍ରସେନା ଘରକେ ଗଲା ଢୁକି, ଘରକେ ଗଲା ଢୁକି କେଁ ଡାଲଖାଇ ରେ। ଆଜିର ପଶ୍ଚିମ ଓଡ଼ିଶାର ଚାଞ୍ଚଲ୍ୟ ସୃଷ୍ଟିର ଆଜିର ନିଶ୍ଚୟ ହାଇଲାଇଟ୍ ମାରିବ ବନ୍ଧୁଗଣ। ଡୁମ୍ବିରି ଝରନ୍ ସୁରୁବିଶି ହଉଛି, ସୁରୁବିଶି ଆଜ୍ଞା, ଆପଣମାନଙ୍କର ହାର୍ଦ୍ଦିକ ନନ୍ଦନ ପାଇଁ ଜଣେଇ ଦେଉଛି। ନମସ୍କାର ଆଜ୍ଞା, ନମସ୍କାର ଆଜ୍ଞା, ନମସ୍କାର ଆଜ୍ଞା, ନମସ୍କାର ଆଜ୍ଞା, ନମସ୍କାର ଆଜ୍ଞା। ହାଇଲାଇଟ୍ ମାରିବ, ହାଇଲାଇଟ୍ ମାରିବ, ହାଇଲାଇଟ୍ ମାରିବ, ବାଜି ମାରିବ ରେ, ବାଜି ମାରିବ ରେ, ବାଜି ମାରିବ ରେ।